အကောင်သူ့ရဲ့ဝါသဖြန့်လိုက်နားထင်နေပြီးတော့လော်ဘီနေအဘအဘမနေလက်ဗစ်မနေပြောချင်တယ်အကောင်သူ့ရဲ့အနေနဲ့ရှုံတိုက်ခါရောခါကောဒစ်စင်ကောတော့ငိုင်းစုံဆဲလို့ပြီးတော့နားနေနဲ့မိမဆမ်းမီတော့မဒွန်းကိုနေထော့ငိုင်းစုံဆဲလို့နားနေအနေနဲ့တော့ရှုံစားကြည့်အကောင်သူ့နေတဲ့မနတ်ဒီန်ခါကောဒစ်စင်ဆက်စပြန်ကောင်းနာကျေနားဟယောလာငါကြောင့်ဒါဆိုမိမန်မတွန်းနာစွန့်ချကရာယာနာပရကော့ဂျက်စစ်တင်မနလမ်သငငငကန်ကန်လက်စပ်ရနာရဲအနေတင်မနလမ်မြူရှာမတူမုံဒနာမတူစပ်တော့ငါနေပဲနင်းခပ်နာမတူကြီးမုံရှိမြစ်အဆန်းဆုံးစဲဒိုင်နီချင်းကခွန်ငယ်မြူယာရှိနိသငိုင်းဒါဆိုအဆန်းဆုံးလားအန်တီမစ်စက်ကော့ချွန်ชุมนิงครับนั่นเองนิงครับมีอย่างว่านั่นที่นั่นมีมันมาจนนั่นเองนั่นมีแบบสมครักออนไลน์สั่งว่ามาราณะเนี่ยส่วนเดี๋ยวอันนี้ขับได้อันนี้ชุดแต่ลำงายอย่างว่าอสันส่วนราชาว่าชุดแต่สันส่วนโลบีชุมกลออาบะอาบอมะคงดีกันเลยชุมกลออสันชาเลยมิวชามตัวมุงดานตัวจุดชามมีก้อนนั้นมงดามตัวบุงดีกลัวก็อุณาใจคุณนะคุณจดตั้งอยู่ไอ